သာလီစွပါ။ DMG အပတ်စဉ် သတင်း ရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည် အတွင်းမှာ ဖြစ်ပျက်နေရေ အဖြစ်အပျက်တိနဲ့ တိုင်းရင်းသား လူမျိုးစုတိရဲ့ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ် တင်ဆက်ထားဆို ဖြစ်ပါရေ။ ဒေတပတ် တင်ဆက်ပီလာဖို့ သတင်းတိ ကတော့ခါ လမ်းခရီး ခက်ခဲမှုကြောင့် မိုးတွင်းကာလ ရခိုင်ဒေသမှာ ကုန်ဈေးနှုန်း အခုထက် ပိုလို့ မြင့်တက်ဖို့ အခြေအနေ ဟိရေလို့ ကုန်သည်တိက ပြောပါရေ။ မောင်တောမှာ ARSA နဲ့ AA ရို့ တိုက်ပွဲတိ ကြိုကြားကြိုကြား ဖြစ်ပွားနေပါရေ။ ဝမ်းရေနဲ့ စိုက်ခင်းနေရာရေ လိသွင်း တောင်ယာ အကြောင်းကိုလည်း တင်ဆက်ပီလာဖို့ ဖြစ်ပါရေ။ လမ်းခရီး ခက်ခဲမှုကြောင့် မိုးတွင်းကာလ ရခိုင်ဒေသမှာ ကုန်ဈေးနှုန်း အခုထက် ပိုလို့ မြင့်တက်ဖို့ အခြေအနေ ဟိရေလို့ ကုန်သည်တိက ပြောပါရေ။ မိုးတွင်းကာလ ရာသီဥတု ဆိုးရွားမှုနဲ့တတူ လမ်းခရီး အခက်အခဲတိကြောင့် ရခိုင်ဒေသမှာ ကုန်ဈေးနှုန်း အခုထက် ပို မြင့်တက်လာဖို့ အခြေအနေနဲ့ ရင်ဆိုင်နေရတယ်လို့ ကုန်သည်တိက ပြောဆိုနေကြပါတယ်။ လက်ရှိ မိုးဦးကာလ လမ်းခရီး ကန့်သတ်မှုတိကြောင့် အိန္ဒိယ-ရခိုင် ကုန်သွယ်မှု လုပ်ငန်းတိ ရပ်တန့်နေပြီးကေ ရခိုင်ဒေသ အတွင်းမှာ ကုန်ဈေးနှုန်း မြင့်တက်လာမှု ဒဏ်ကို စတင် ကြုံတွေ့နေရခဲ့တာ ဖြစ်ပါတယ်။ ရခိုင်ပြည်အတွက် ဆီဝါး၊ စက်သုံးဆီနဲ့ အခြေခံ စားသောက်ကုန်တိကို အိန္ဒိယနိုင်ငံ မီဇိုရမ်ပြည်နယ်က တဆင့် အဓိက တင်သွင်းနေရခဲ့တာ ဖြစ်ပြီးကေ အခုပိုင် မိုးတွင်းကာလမှာ မကြာမကြာ မြေပြိုမှု ဖြစ်တာနဲ့တတူ ကားလမ်း ပိတ်တာတိ ဖြစ်တတ်တယ်လို့ ကုန်သည်တိက ဆိုခဲ့ပါတယ်။ မိုးရာသီ ဆိုတာထက် မိုးဦးရာသီ ကုန်သွယ်ရတာ ပိုပြီး ခက်ခဲတယ်ကို။ ဘာလို့ဆိုတော့ ရေ အခြေအနေ မတည်ငြိမ်တာရယ်၊ စက်လှေတွေ သွားရင်လည်း တံခါး လှိုင်းထန်ပြီးတော့ စက်လှေတွေ ကျောက်ဆောင်တွေမှာ ထိပြီး မှောက်တာတွေ အဲဒါတွေ အများကြီး ကြုံရတယ်။ ကားလမ်းတွေဆိုလည်း ပိတ်ပြီးတော့ လမ်းတွေမှာ သောင်တင်ပြီးတော့ လမ်းစရိတ်တွေ တအား ထောင်းတာတွေ အဲလိုတွေလည်း ဖြစ်တယ်။ နောက်ပြီးတော့ နယ်စပ်တွေမှာ ကုန်တွေ ချထားပြီးမှ ရေ မတရား တက်လာပြီးတော့ ကုန်တွေ မျောပါသွားတာတို့ အဲဒါတွေလည်း မကြာမကြာ ကြုံရတယ်ကို။ အခု ဇွန်လ ဆန်းပိုင်းက အိန္ဒိယ-ရခိုင် လမ်းပိုင်းမှာ မြေပြိုကျမှုနဲ့ တောင်ကျရေစီး ပြင်းထန်မှုတိကြောင့် ကုန်သည် ရာနဲ့ချီ ပိတ်မိခခဲ့ပြီးကေ ကုန်သည်တိမှာ ကုန်စည်ပျက်စီးမှု အများအပြားနဲ့ ရင်ဆိုင်ခရခဲ့ပါတယ်။ မိုး အဆက်မပြတ် ရွာပြီးကေ ကုလားတန်မြစ် ရေစီး ကြမ်းတာကြောင့် မေလ 30 ရက်နေ့က ပလက်ဝမြို့နယ် ချင်းလက်ဝ ကျေးရွာနားမှာ ကုန်တင်စက်လှေ ဆယ် စီး နစ်မြုပ်ခပြီးကေ ကုန်သည် တစ် ယောက်လည်း ရေမြုပ် သေဆုံးခရပါတယ်။ မိုးဦးရာသီ ဆိုတော့ ကုန်သွယ်ရတာတော့ အခက်အခဲတွေ အများကြီး ရှိတာပေါ့။ လမ်းပိတ်တာတို့၊ နောက်ပြီးတော့ ရေတွေ မတရား တက်တာတို့ အဲဒါတွေ ရှိတယ်။ ကုန်သည်တွေလည်း အသက်နဲ့ ရင်းပြီး လုပ်ရတာတွေ ရှိတယ်။ ကုန်တွေလည်း transport စရိတ်တွေ တအား များတော့လေ၊ ရခိုင်ဘက် ရောက်ရင် ခရီးစရိတ် များတော့ ဈေးတက်တာတို့ အဲဒါတွေ လည်း ရှိတယ်ပေါ့။ အိန္ဒိယနိုင်ငံဘက်က ကုန်စည် စီးဆင်းမှု နည်းပါးတဲ့အတွက် ရခိုင်ဒေသ အတွင်းမှာ အခြေခံ စားသောက်ကုန်နဲ့ စက်သုံးဆီ ဈေးနှုန်းတိဟာ ဇွန်လ ဆန်းပိုင်းက စလို့ အရင်ကထက် တစ်ဆလောက် မြင့်တက်လာပါတယ်။ မကွေးတိုင်း ဆောမြို့ဘက်က ကုန်သွယ်နေရတဲ့ လမ်းကြောင်းတိဟာလည်း တောင်ပြိုမှုတိကြောင့် ကုန်သည်တိ သွားလာလို့ မရဘဲ လနဲ့ချီ ပိတ်ဆို့နေပါတယ်။ ယင်းပိုင် အခြေအနေတိကြောင့် အခု မိုးရာသီမှာ ဘင်္ဂလားဒေ့ရှ်-ရခိုင် ကုန်သွယ်ရေး လမ်းကြောင်းကို အဆင်ပြေစေရေး ကြိုးစားသင့်တယ်လို့ ကုန်သည်တိက ထောက်ပြ ပြောဆိုနေခဲ့ပါတယ်။ မောင်တောမှာ ARSA နဲ့ AA ရို့ တိုက်ပွဲတိ ကြိုကြားကြိုကြား ဖြစ်ပွားနေပါရေ။ ရခိုင်ပြည် မောင်တောမြို့နယ် မြောက်ပိုင်းမှာ ARSA အဖွဲ့၏ လှုပ်ရှားမှုတိနဲ့တတူ အာရက္ခတပ်တော်နဲ့ တိုက်ပွဲတိ ကြိုကြားကြိုကြား ဖြစ်ပွားလာရေလို့ ဒေသခံတိဘက်က သိရပါရေ။ ဇွန်လ ပထမအပတ်က ကရင်ချောင်း တောင်ပြိုလက်ဝဲလမ်းပိုင်း လိပ်ရကျေးရွာအနီးမှာ ARSA အခြေချ တပ်စခန်းတိကို AA က ရှင်းလင်းရေအချိန် ထိတွေ့တိုက်ပွဲတိ ဖြစ်ပွားခရေလို့ AA နဲ့ နီးစပ်သူ တစ်ယောက်က ပြောပါရေ။ အာရက္ခတပ်တော်က ဒေသတွင်း နယ်မြေလုံခြုံရေး ဆောင်ရွက်နေစဉ် ARSA တပ်ဖွဲ့တိ ခိုအောင်းနေရေ နေရာကို ရောက်တေအချိန်ခါ ပစ်ခတ်မှုတိ ဖြစ်ပွားခပြီးကေ ARSA စခန်းတစ်ခုကို သိမ်းပိုက်ခရေလို့ သိရပါရေ။ ARSA တပ်ဖွဲ့စွာ မောင်တော တောင်ပြိုလက်ဝဲလမ်းပိုင်းမှာ အဓိက လှုပ်ရှားပြီးကေ AA တပ်ဖွဲ့ဝင်တိနဲ့ ဒေသခံ ခရီးသွားတိကို မကြာမကြာ ခုန်ခို တိုက်ခိုက်နေစွာကြောင့် ဒေသခံတိ စိုးရိမ်မှုနဲ့ လှုပ်ရှားလာနေကြရပါရေ။ ပြီးခဲ့တဲ့ မတ် 29 ရက်က မောင်တောမြို့နယ် မြဝတီကျေးရွာက ဒေသခံ ခမီလူမျိုး လေးယောက်စွာ ARSA အဖွဲ့ ခုန်ခို တိုက်ခိုက်မှုကြောင့် သေဆုံးခရပါရေ။ လက်ရှိမှာ ARSA ခေါင်းဆောင် အတာအူလာနဲ့ အပေါင်းပါရို့ကို ဘင်္ဂလားဒေ့ရှ်အစိုးရက ဖမ်းဆီးထားကေလည်း လက်ကျန် ARSA တပ်ဖွဲ့တိစွာ ရခိုင်-ဘင်္ဂလားဒေ့ရှ် နယ်စပ်ကို အခြေပြုပနာ စစ်ရေးလှုပ်ရှားမှုတိ ဟိနေစွာပါ။ ရခိုင်တစ်ပြည်လုံးကို သိမ်းပိုက်ဖို့ ဖြစ်စွာကြောင့် မွတ်စလင်တိအနေနဲ့ လာပြီးကေ ပူးပေါင်းက့ဖို့ စစ်သင်တန်း တက်ဖို့ ပြီးခဲ့တဲ့ မေ 26 ရက်မှာ ARSA အဖွဲ့ ခေါင်းဆောင် တစ်ယောက်က မွတ်စလင်ဘာသာစကားနဲ့ ရုပ်သံဖိုင်တစ်ခု ထုတ်ပြန်ခပါရေ။ ပြီးခဲ့တဲ့ ဘူးသီးတောင်နဲ့ မောင်တော တိုက်ပွဲမှာလည်း ARSA က စစ်ကောင်စီနဲ့ ပူးပေါင်းပနာ နေအိမ်တိ မီးရှို့ဖျက်ဆီးစွာ ဒေသခံတိကို သတ်ဖြတ်စွာတိ လုပ်ခရေလို့ ဒေသခံတိက ပြောဆိုထားခဲ့ပါရေ။ ပေါက်တော မင်းကုန်းကျွန်းက စစ်ဘေးရှောင် ထောင်နဲ့ချီ စားဝတ်နေရေး ကျပ်တည်းမှုဒဏ်ကို ဆိုးရွားစွာ ကြုံတွေ့နေကြရပါတယ်။ ရခိုင်ပြည် ပေါက်တောမြို့နယ် မြင်းဂုန်းကျွန်းခေါ် အနောက်ဖြုံကကျွန်းမှာ ခိုလှုံနေခဲ့တေ စစ်ဘေးရှောင် ထောင်နဲ့ချီရေ စားဝတ်နေရေး ကျပ်တည်းမှုဒဏ်ကို ဆိုးဆိုးရွားရွား ကြုံတွေ့နေကြရတယ်လို့ ဒေသခံတိပါက သိရပါရေ။ အရပ်ဖက်အဖွဲ့အစည်းတိ၏ အကူအညီ မရဟိန်စော် လေသောင်း 4 လလောက် ကြာမောင်းလာရာ ဖြစ်ပနာ် တခြားကြုံရာကျဘမ်း လုပ်ကိုင်စားသောက်ဖို့ နေရာလည်း မဟိန်စော်ကြောင့် စစ်ဘေးရှောင်တိမှာ အခက်အခဲ အများကြီး ဖြစ်နေကြရပါရေ။ လဟိန်ချက်ပြုတ်စားသောက်ရေးအတွက် ဖက်သီး 5 ထုပ်ကို 200 နှုန်းနဲ့ သုံးစွဲနေရပနာ် အရင်က ဆန် 4 ဗူးလောက် စားခစွာကနေ အခုဆိုကေ 3 ဗူးရာ ချက်စားနေကြရလို့ စစ်ဘေးရှောင်တိက ပြောခဲ့ပါရေ။ စစ်ဘေးတိမ်းရှောင်လာရေ လူတိထဲမှာ အရှေ့တိ အများကြီး ပါဝင်ပြီးကေ မိသားစု စားဝတ်နေရေး ကျပ်တည်းမှုနဲ့တတူ ပညာသင်ကြားခွင့်လည်း ဆုံးရှုံးနေကြရပါရေ။ မြင်းဂုန်းကျွန်းမှာ စစ်တွေနဲ့ ပေါက်တောမြို့ရို့က ဒေသခံတိ အဓိက ခိုလှုံနေခဲ့စွာပါ။ ပထဝီအနေအထားအရ မြင်းဂုန်းကျွန်းရေ ရေပတ်လည် ဝိုင်းရံထားပြီးကေ ဒေသခံတိ၏ အဓိက အသက်မွေးဝမ်းကျောင်းစွာလေသောင်း ပင်လယ်ငါးဖမ်းလုပ်ငန်း ဖြစ်ပါရေ။ စားနပ်ရိက္ခာနဲ့ လိုအပ်တေ အခြေခံ စားသောက်ကုန်ပစ္စည်းတိနဲ့ ပတ်သက်ပြီးကေ စစ်တွေမြို့ကို အဓိက အားထားနေကြရစွာပါ။ ရခိုင်တိုက်ပွဲ စတင်ချိန်ကစလို့ စစ်ကောင်စီက ကုန်းလမ်းရေလမ်း ခရီးလာလာခွင့်ကို ကန့်သတ်ပိတ်ဆို့ထားစွာကြောင့် ပင်လယ်ငါးဖမ်းလုပ်ငန်းကိုလည်း မလုပ်ကိုင်နိုင်ရေပိုင် ကုန်စည်သယ်ယူပို့ဆောင်ရေးတိလည်းသောင်း အခက်အခဲ ဟိနေခဲ့ပါရေ။ ကန့်သတ်မှုတိကြားထဲက အရေးစွမ်းပြီးကေ ငါးဖမ်းထွက်ခဲ့ကေလည်းသောင်း စစ်ကောင်စီနေပြည်ကနေ ဖမ်းဆီးမှုတိလည်း မကြာမကြာ ကြုံတွေ့နေကြရပါရေ။ ယင်းပိုင် မြင်းဂုန်းကျွန်းက ဒေသခံတိ၏ လူမှုစီးပွားဘဝ ရပ်တည်ရေးမှာ အဖက်ဖက်က ရုန်းကန်ခက်ခဲနေရစွာကြောင့် ယင်းဒေသမှာ ခိုလှုံနေခဲ့တေ စစ်ဘေးရှောင်တိအတွက် စားဝတ်နေရေး ပြဿနာမှာ စိန်ခေါ်မှုကြီး ဖြစ်နေရပါရေ။ 2023 ခုနှစ် နိုဝင်ဘာက စတင်ခဲ့ရေ ရခိုင်မြို့သိမ်းတိုက်ပွဲတိအတွက် စစ်ဘေးရှောင် 6 သိန်းကျော်အထိ ဟိနေပြီးကေ စားဝတ်နေရေး၊ ကျန်းမာရေး၊ ပညာရေး စရေ အခက်အခဲမျိုးစုံကို ရင်ဆိုင်နေကြရပါရေ။ လေကြောင်းဗုံးကြဲမှုနဲ့တတူ ရခိုင်မှာ မေလ 1 လအတွင်း အရပ်သား 70 လောက် ထိခိုက်သေဆုံးခဲ့ရပါရေ။ စစ်ကောင်စီက လေကြောင်းတိုက်ခိုက်မှုတိ လက်နက်ကြီး ပစ်ခတ်မှုနဲ့ မြေမြှုပ်မိုင်းတိကြောင့် ရခိုင်မှာ မေလအတွင်း အရပ်သား 23 ယောက် သေဆုံးခဲ့ပြီးကေ ဒဏ်ရာရဟိရေလူ 45 ယောက်အထိ ဟိခဲ့ရေလို့ DMG က ကောက်ယူထားရေ စာရင်းတိအရ သိရပါရေ။ သေဆုံးမှု ဖြစ်စဉ်အများဆုံးစွာ စစ်ကောင်စီက လေကြောင်းတိုက်ခိုက်မှုတိကြောင့် ဖြစ်ပြီးကေ ယင်းအထဲမှာ အရှေ့ ငါးယောက်အထိ ပါဝင်ရေလို့ သိရပါရေ။ ညီနောင်သုံးဖွဲ့က မေလကုန်ထိ ယာယီအပစ်ရပ် ကြေညာခဲ့ပြီးကေ ထိုးစစ်တိကို ရပ်တန့်ခဲ့ရေပိုင် စစ်ကောင်စီကလည်း အပစ်ရပ် ကြေညာခဲ့ပါရေ။ လက်ရှိမှာလည်း ညီနောင်သုံးဖွဲ့နဲ့ စစ်ကောင်စီရို့စွာ ဇွန်လကုန်အထိ တဖက်သတ် အပစ်ရပ်ထားခဲ့ပါရေ။ ယကလည်း စစ်ကောင်စီစွာ အပစ်ရပ် ကြေညာပြီးကေ မြေပြင်မှာ တိုင်းရင်းသားလက်နက်ကိုင်တိ ထိန်းချုပ်ရေ ဒေသတိက အရပ်သားတိ နေထိုင်ရေ နေရာတိကို ပစ်မှတ်ထား တိုက်ခိုက်ခဲ့ရေအတွက် လူအစုလိုက်အပြုံလိုက် သေဆုံးမှုတိလည်း မြင့်တက်လာပါရေ။ မေလ 13 ရက်နေ့ ရသေ့တောင်မြို့နယ် ထွန်းဝေကျေးရွာကို စစ်ကောင်စီက လေကြောင်းဗုံးကြဲတိုက်ခိုက်ခဲ့ရေအတွက်နဲ့ အရှေ့တိအပါအဝင် 12 ယောက် သေဆုံးခဲ့ပြီးကေ 23 ယောက် ထိခိုက်ဒဏ်ရာရရှိခဲ့ပါရေ။ ယပြီးကေ ကျောက်တော်မြို့ကို မေလ 14 ရက်နဲ့ 15 ရက် နှစ်ရက်ဆက်တိုက် ဗုံးကြဲတိုက်ခိုက်ခဲ့ရေအတွက်နဲ့ အရပ်သား 10 ကျော် ထိခိုက်သေဆုံးမှုတိ ဟိခဲ့ပါရေ။ 2023 ခုနှစ် နိုဝင်ဘာလက စတင်ရေ မြို့သိမ်းတိုက်ပွဲအတွင်းမှာ ရခိုင်က မြို့နယ် 14 ခုတိကို အာရက္ခတပ်တော်က သိမ်းပိုက်ထိန်းချုပ်ထားစွာပါ။ စစ်ကောင်စီရေ AA ထိန်းချုပ်ထားရေ ဒေသတိကို မကြာခဏ လေကြောင်းဗုံးကြဲတိုက်ခိုက်နေရေအတွက်နဲ့ သေဆုံးဒဏ်ရာရရေ လူဦးရေစာရင်းရေ လစဉ်မြင့်တက်လာနေပြီးကေ ဒေသခံတိ၏ လုံခြုံရေးစွာလည်း နေ့စဉ် ခြိမ်းခြောက်ခံနေကြရပါရေ။ ဝမ်းရေးနဲ့ စိုက်ခေါင်းနေရရေ လီသွဲတောင်ရအကောက်ကိုလည်း တင်ဆက်ပေးလောက်ဖို့ ဖြစ်ပါရေ။ ကျောက်တော်အရှေ့ဖက်ခြမ်းက 96 တောင် တောင်တန်းကြီး၏ အလယ်ဗဟိုမှာ တည်ဟိရေ လီသွဲတောင်ရွာစွာ ဒိုင်းနက်ခေါ် သက်ကမလူမျိုးတိ နေထိုင်ကြတဲ့ ကျေးရွာတစ်ရွာပါ။ အိမ်ခြေ 40 လောက်ရာ ဟိရေ ဒေကျေးရွာစွာ တောင်ကုန်းထက်မှာ တည်ဟိနေရေအလျောက် အေးချမ်းသာယာပြီးကေ ငြိမ်းချမ်းစရာ ကောင်းပါရေ။ ယကလည်း ဒေရွာရှိက လူတိကိုယ်စီ၏ မျက်နှာတိမှာတော့ခါ ပူပန်သောကတိကို အထမ်းသား တွေ့မြင်နေရပါရေ။ လီသွဲတောင်ကျေးရွာသားတိမှာ ဝမ်းရေးအတွက် နေ့စဉ် တွေးပူနေကြရပြီးကေ ယင်းစိတ်တိကြောင့် ရဒတ်မအေး ဖြစ်နေကြရပါရေ။ မနေ့ကမှစလို့ အလွန်တကျဲလာခါ ကုန်စည်က မင်းခါ စားဖို့စားမရှိ အခက်အခဲ စားဝတ်နေရေးက ဆန်တစ်တောင်း တစ်အိတ်ကို 6 သောင်း 7 သောင်း လိမ့်မယ် လိမ့်မယ်ခါ အခက်အခဲနဲ့ ပို့ပြီး လီသွဲတောင်ကျေးရွာသားတိမှာ ကျွဲနွားဥယျာဉ် လယ်ယာမြေတိ မပိုင်ဆိုင်ရေအတွက်နဲ့ အဓိက အသက်မွေးဝမ်းကြောင်း အလုပ်လည်း မဟိခဲ့ပါ။ ယင်းကြောင့် ကျေးရွာသားတိ လူမှုဘဝ ရပ်တည်ရေးမှာ တခြားကျေးရွာတိထက် ပိုခက်ခဲခဲ့ပါရေ။ ယောက်ျားမမမကျန် တစ်ရွာလုံးစွာ ဟင်းရှာ ငါးရှာ စပါးအငှားစိုက် စရေ ကြုံရာကျပန်းအလုပ်တိနဲ့ မိသားစု စားဝတ်နေရေး ပြဿနာကို ဖြေရှင်းလာစွာရေ နှစ်ပေါင်းလည်း မနည်းပါရ။ တိုက်ပွဲမဖြစ်ခင်ကတော့ခါ ဒေပိုင်ရုန်းကန်မှုတိက မကြီးပွားကလေး လူတိုင်းစွာ မိသားစု စားဝတ်နေရေးအတွက် အခက်အခဲမဟိ ကျော်လွှားနိုင်ခခဲ့ပါရေ။ ။ ယကလည်း AA ၏ မြို့သိမ်းတိုက်ပွဲတိနှင့်တတူ ရခိုင်ဒေသကို စစ်ကောင်စီ၏ ဖြတ်လေးဖြတ် ပိတ်ဆို့မှုဒဏ်ကြားမှာ လိသံတောင်ကျေးရွာသားတိမှာလည်း တနေ့တာ စားဝတ်နေရေးကို အလူးအလဲ ရင်ဆိုင်နေကြရပါရေ။ လက်ဟိ လူမှုဘဝ အခြေအနေတိစွာ အရင်ကထက် သုံးဆလောက် ခက်ခဲကျပ်တည်းလာရေလို့ လိသံတောင်ကျေးရွာသားတိက ဖွင့်ဟခဲ့ပါရေ။ ဝမ်းရေးတောင် မငတ်ရုံတမယ် ဖြေရှင်းနေကြရရေ လိသံတောင်ကျေးရွာသားတိမှာ တခြား ကျန်းမာရေး၊ သားသမီး ပညာရေး ကိစ္စကတိတို့ခါ စိန်ခေါ်မှုတိက ပြည့်နှက်လို့ နေပါရေ။ တိုင်းပြည် အေးချမ်းခါနေဆိုနဲ့ သာပါပြီကော။ သုံးဆလောက် ပိုလို့ ကျပ်လာပါ။ စားဝတ်နေရေး အဆင်မပြေ။ ဒီ သားသမီး ပညာသင်ဆိုလည်း အဆင်မပြေ။ လမ်းဘေးစက်တွေကလည်း ခေါင်းပွားရေ။ ကျွန်တော်တို့ ရွာမှာဆိုပါ ယခါ လူရွာတိမှာ လောလို့ တက်ရပါ အရှိတိတော့။ ယက တိုင်းပြည်မကောင်းခါ မတက်ရပါ။ ပညာရေးလည်း ဆုံးရှုံးပါ။ နေမကောင်းလို့ဆိုကေ လူရွာကို လာရပါ။ ယက ထမ်းဖို့ ပို့ဖို့ လူမရှိ။ လူမှာဆိုကေ ပြောစကားမဟုတ် အများကြီး အခက်အခဲ။ အားလုံးကို အလုပ် လာဟခဲ့ပါရတယ်။ မရှိ ဆင်းရဲသားတိကို ဖြာစားနေရခါ ယကအသက်ကြီးသူ ဖြစ်ဖြစ်၊ အပင် ဝမ်းကြီးသေမ ဖြစ်ဖြစ်၊ အရှိတိ ဖြစ်ဖြစ်၊ နေမကောင်း ဖြစ်ပါကေ။ ပြောစကားမဟုတ် ယပင် အခက်အခဲ ခံပြီးသားကေ။ အကျွန်တော် ရွာသားဆို ယပင် ခံစားရတယ်။ ဝင်ငွေကလည်း မရှိ၊ ကုန်ဈေးနှုန်းတိကလည်း ခေါက်ကိုက်နေရေကြားက ရှေ့ဆက်ရဖို့ ကာလတိမှာ ငတ်ပြတ်နိုင်ရေအထိ ရောက်လာနိုင်ရေအတွက်ကြောင့် အကူအညီ အထောက်အပံ့တိ ပေးကပ်ဖို့ ကျေးရွာသားတိက မေတ္တာရပ်ခံ တောင်းဆိုနေခဲ့ပါရေ။ နဂိုကတည်းက ဆင်းရဲမွဲတေမှုဒဏ်ကို ရင်ဆိုင်နေရရေ ရခိုင်မှာ စစ်ရေးပဋိပက္ခကြား အလုပ်အကိုင် ရှားပါးမှု၊ စီးပွားရေး ကျပ်တည်းမှုကြားမှာ ပြည်သူတိစွာ တနေ့တာ ဝမ်းရေးအတွက် နပန်းလုံးနေကြရပါရေ။ အခုပိုင် ကာလမျိုးမှာ လိသံတောင်ရွာပိုင် စားဝတ်နေရေး ကျပ်တည်းမှုကို ခါးစည်းခံနေရရေ တခြားကျေးရွာတိလည်း အများကြီး ဟိနိုင်ပါရေ။ ဇာပိုင်ပင်ဆိုဆို မပြီးပြတ်နိုင်သေးရေ ရခိုင်မြို့သိမ်းတိုက်ပွဲတိကြားမှာ လိသံတောင်ကျေးရွာသားတိကတို့ခါ ဝမ်းရေးအတွက် ဆက်လက်ပနာ တိုက်ပွဲဝင်နေကြရဖို့ သင်လည်း ဖြစ်ပါရေ။ ဒေတပတ် အကျွန်တော် DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေမှာပင် ပြီးဆုံးလာပါယ။ ကြည့်ရှုအားပေးခခဲ့တေ မိတ်ဖက်ပြည်သူအပေါင်းတို့ကို ကျေးဇူးတင်ဟိပါရေ။ နောက်အပတ်တိမှာလည်း စိတ်ဝင်စားဖို့ကောင်းရေ သတင်းတိနှင့်တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။